ܒܫܩܠܬܐ ܕܦܣܣܐ ܡܢ ܚܣܝܘܬܐ ܕܡܪܝ ܢܪܣܝ ܒܢܝܡܝܢ، ܐܦܣܩܘܦܐ ܥܠܝܐ ܕܐܬܪܐ ܕܐܝܪܢ، ܒܬܪ ܗܕܐ ܩܫܝܫܐ ܝܘܒܠܝ ܕܐܚܘܢ ܚܠܡܬ ܒܛܥܢܬܐ ܕܡܢܬܐ ܡܢ ܚܘܒܐ ܕܡܝܩܪܐ ܝܘܢܬܢ ܒܝܬ ܟܘܠܝܐ ܢܛܪ ܐܙܐ، ܟܠܢܝܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܩܕ ܐܗܐ ܦܪܣܬ ܩܕ ܡܘܟܠܝܐ ܝܠܗ ܩܬܝ، ܐܢܐ ܙܐ ܗܘܝ ܠܝ ܚܕ ܣܗܡܐ ܙܥܘܪܐ ܩܕܡܝܬܐ ܒܛܥܢܐ ܡܢܬܐ ܡܢ ܥܕܬܐ ܚܩܝܪܬܐ ܕܡܕܢܚܐ ܕܐܬܘܪ̈ܝܐ، ܥܕܬܐ ܕܣܗܕ̈ܐ، ܚܕ ܡܢ ܫܡܐ ܚܩܝܪܐ ܕܐܗܐ ܥܕܬܐ ܝܡܝܬܐ ܕܝܢ، ܥܕܬܐ ܐܨܠܝܬܐ ܕܝܢ ܝܠܗ ܫܡܗ ܥܕܬܐ ܕܣܗܕ̈ܐ. ܒܛܥܢܐ ܡܢܬܐ ܩܐ ܕܐܗܐ ܚܘܒܐ، ܩܐ ܕܐܗܐ ܡܪܝܙܬܐ ܕܐܕܝܘܡ، ܩܐ ܕܐܗܐ ܪܙܐ ܫܦܝܪܐ، ܩܐ ܕܐܗܐ ܩܘܕܫܐ ܕܕܡܐ ܦܓܪܐ ܘܦܬܐ ܩܐ ܡܪܢ ܝܫܘܥ ܡܫܝܚܐ، ܩܐ ܐܗܐ ܒܪܟܬܐ ܕܩܕ ܦܝܫܠܗ ܡܘܟܠܝܬܐ ܩܐ ܟܠܘܟܘܢ، ܩܐ ܟܠ ܒܢܝ̈ ܡܠܬܢ. ܘܝܗܘܐ ܐܕܝܘܡ ܠܥܘܗܕܢܐ ܕܕܟܪܐ ܕܟܠ ܣܗܕ̈ܐ ܓܢܒܪ̈ܐ ܕܒܢܝ̈ ܐܘܡܬܐ ܕܝܢ، ܐܢܝ ܕܓܘ ܣܡܝܠܐ ܒܙܠܘܡܝܐ ܦܝܫܠܗܘܢ ܦܪܝܡܐ، ܐܢܝ ܕܓܘ ܦܠܫܐ ܩܕܡܝܐ، ܓܘ ܦܠܫܐ ܕܬܪܝ، ܓܘ ܒܣܬܐ ܩܪܡܝܬܐ ܕܬܢܚ ܠܗܘܢ ܥܕܢܐ ܕܕܝܡܘܩܪܛܝܐ، ܡܢ ܩܕܡ ܕܐܝ ܓܘ ܕܪܐ ܕ19، ܓܘ ܟܠ ܕܪ̈ܐ. ܡܠܬܐ ܕܝܢ ܡܝܬܐ ܝܠܗ ܚܕ ܡܠܬ، ܚܕ ܐܘܡܬܐ ܕܘܟܢܬܐ ܕܓܢܗ، ܚܕ ܐܘܡܬܐ ܪܒܐ ܗܡܢܢܬܐ ܫܪܝܪܬܐ، ܚܕ ܐܘܡܬܐ ܕܩܕ ܗܡܫܐ ܒܘܬ ܗܝܡܢܘܬܗ، ܒܘܬ ܕܘܙܘܬܗ، ܒܘܬ ܕܟܝܘܬܗ، ܒܘܬ ܟܠ ܚܕ ܕܝܠܝܬܐ ܫܦܝܪܬܐ ܕܩܕ ܓܘ ܡܠܬܐ ܕܝܢ ܡܝܬܐ ܝܠܗ ܗܡܫܐ. ܗܓܬ ܦܫܡܬܐ ܦܝܫܬܐ ܝܠܗ ܪܕܝܦܬܐ ܒܝܕ ܕܫܡܢ̈ܐ، ܒܝܕ ܩܛܘܠ̈ܐ، ܒܝܕ ܕܪܩܘܒܠܝ̈ܐ. ܐܦܢ ܐܚܢܢ ܗܘܝܚ ܐܢܫ̈ܐ ܡܗܘܡܢ̈ܐ، ܗܘܝܚ ܐܢܫ̈ܐ ܫܪܝܪ̈ܐ، ܗܘܝܚ ܬܡܡܢ̈ܐ ܕܟܠ ܚܕ ܛܒܘܬܐ ܨܦܝܘܬܐ ܠܟܣ ܫܒܒܢ، ܐܝܢܐ ܗܓܬ ܦܫܡܬܐ ܪܒܐ ܓܗ̈ܐ ܐܗܐ ܦܘܢܝܐ، ܐܗܐ ܓܘܘܒ ܫܦܝܪܐ ܡܢ ܕܐܢܝ ܠܐ ܚܫܒܝ. ܐܕܝܘܡ ܡܢܬܐ ܡܠܐ ܒܚܝܐ ܝܘܚ ܓܘ ܕܐܗܐ ܫܠܡܐ ܫܝܢܐ، ܥܡ ܒܢܝ̈ ܐܬܪܐ ܕܓܢܢ، ܥܡ ܐܚܪ̈ܢܐ ܚܬܘ̈ܬܢ ܐܚܘܢܘ̈ܬܢ ܦܪ̈ܣܝܐ ܓܘ ܐܬܪܐ ܒܪܝܟܐ ܕܐܝܪܢ. ܐܝܢܐ ܠܐ ܡܢܫܚ ܝܘܡܢ̈ܐ ܣܒܪ̈ܢܐ ܩܕ ܐܒܗ̈ܬܢ ܡܘܪܐ ܝܢܐ، ܐܕܝܐ ܓܘ ܐܬܪ̈ܘܬܐ ܐܚܪ̈ܢܐ، ܓܘ ܕܘܟܢ̈ܐ ܐܚܪ̈ܢܐ، ܒܙܒܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܢܝ ܓܪܓ ܟܠܗ ܐܚܢܢ ܢܛܪܚ ܠܗܘܢ ܘܚܕ ܕܟܪܐ ܐܦܢ ܡܡܪܥܢܐ، ܐܝܢܐ ܚܕ ܕܟܪܐ ܕܩܪܢܐ، ܚܕ ܕܡܐ ܛܝܡܢܐ ܕܩܕ ܡܢܝ ܩܪܡ ܠܗ، ܡܢܝ ܓܠܒ ܠܗ. ܪܒܐ ܓܗ̈ܐ ܕܘܢܝܐ، ܓܫܩܬܐ ܕܕܘܢܝܐ، ܒܪܢܫܐ ܠܐ ܗܡܢܢܐ، ܠܐ ܡܗܘܡܢܐ ܓܘ ܕܐܗܐ ܕܘܢܝܐ، ܓܫܩܬܐ ܘܬܚܡܢܬܐ ܐܗܐ ܝܠܗ ܩܕ ܐܢܝ ܓܠܒ ܠܗܘܢ، ܐܢܝ ܩܪܡ ܠܗܘܢ، ܐܢܝ ܓܠܒ ܠܗܘܢ، ܐܢܝ ܡܨܝ ܠܗܘܢ ܫܪܪܐ ܕܬܦܬܦܢܬܐ ܕܐܣܝܐ ܡܟܢܝ ܠܗ، ܐܢܝ ܡܨܝ ܠܗܘܢ ܗܘ ܦܘܢܕܐ ܫܦܝܪܐ ܕܗܝܡܢܘܬܐ ܕܫܬܫܝ ܠܗ. ܐܢܝ ܡܨܝ ܠܗܘܢ ܣܒ̈ܐ ܣܒܝ̈ܬܐ، ܠܝܡ̈ܐ ܠܝܡ̈ܬܐ، ܝܢ ܙܥܘܪ̈ܐ ܦܪܡܝ ܠܗ. ܐܢܝ ܡܨܝ ܠܗܘܢ ܓܠܒܝ، ܐܢܝ ܡܨܝ ܠܗܘܢ ܚܒܪܐ ܡܥܒܪܝ ܠܗ، ܡܥܒܕܝ ܠܗ. ܐܝܢܐ ܥܕܢܐ ܓܫܘܩܚ ܥܠ ܬܫܥܝܬܐ، ܥܕܢܐ ܓܫܘܩܚ ܥܠ ܕܝܢܬܐ ܕܒܪܢܫܘܬܐ، ܚܕ ܒܪܢܫܐ ܡܕܝܢܝܐ، ܚܕ ܒܪܢܫܐ ܡܪܐ ܡܪܕܘܬܐ. ܐܝܡܢ ܓܫܘܩܚ ܥܠ ܕܝܢܬܐ ܕܐܕܝܘܡ، ܐܝܡܢ ܓܫܘܩܚ ܥܠ ܕܐܗܐ ܡܢܝܢܐ ܕܝܘܟܘܢ ܐܕܝܘܡ ܡܠܐܟܐ ܐܬܝܐ ܝܬܘܢ، ܒܓܢܢ ܬܚܡܘܢܐ ܝܘܚ، ܒܚܙܝܐ ܝܘܚ، ܒܪܓܫܐ ܝܘܚ، ܒܕܝܢܐ ܝܘܚ، ܡܓܕ ܡܢܝ ܗܘܐ ܠܗ ܦܪܡܢܐ. ܐܢ 2000 ܫܢ̈ܐ ܠܐܚܢܢ ܓܘ ܪܙܐ ܝܢ ܓܘ ܡܗܡܢܝܢܢ ܫܠܝܚ̈ܐ ܝܢ ܡܗܡܢܝܢܢ ܢܝܩܝܐ، ܫܡܐ ܕܡܪܢ ܝܫܘܥ ܡܫܝܚܐ ܕܐ ܒܫܡܥܝܘܚ، ܫܡܐ ܕܩܛܘܠܐ ܦܝܠܛܘܣ ܕܐ ܒܫܡܥܝܘܚ. ܕܝܢܬܐ ܕܬܫܥܝܬܐ ܡܘܕܝ ܝܠܗ؟ ܒܘܬ ܡܫܝܚܐ، ܒܘܬ ܦܝܠܛܘܣ. ܕܝܢܬܐ ܕܬܫܥܝܬܐ ܡܘܕܝ ܝܠܗ؟ ܒܘܬ ܕܐܢܝ ܕܩܕ ܓܘ ܣܡܝܠܐ ܦܝܫ ܠܗܘܢ ܦܪܝܡܐ، ܘܒܘܬ ܠܐ ܒܕܐ ܓܝܠܢܝܐ، ܟܠ ܚܕ ܦܪܨܘܦܐ ܕܩܕ ܬܡܐ ܐܝܕܗ ܕܡܢܬܐ ܝܠܗ ܓܘ ܕܐܗܐ ܦܘܩܕܢܐ ܕܐܗܐ ܩܛܠܐ. ܕܝܢܬܐ ܕܒܪܢܫܘܬܐ ܡܘܕܝ ܝܠܗ؟ ܥܠ ܡܢܝ ܐܝܩܪܐ ܦܝܫܐ ܝܠܗ ܡܘܬܒܐ؟ ܫܡܐ ܕܡܢܝ ܓܘ ܬܫܥܝܬܐ ܕܐܟܝ ܦܝܫܐ ܝܠܗ ܟܬܝܒܐ؟ ܥܠ ܐܝܩܪܐ ܕܡܢܝ ܒܬܪ ܚܕ ܫܢ̈ܐ ܐܢܐ ܐܚܬܘܢ ܠܐܟܐ ܒܓܡܥܐ ܝܘܚ، ܨܠܘܬܐ ܥܒܕܐ ܝܘܚ، ܪܫܢ ܡܪܘܡܐ ܝܘܚ، ܒܐܡܪܐ ܝܘܚ ܗܘܚ ܝܩܝܪܐ ܫܡܐ ܕܐܠܗܐ ܩܐ ܗܕܟܐ ܐܒܗ̈ܬܐ ܓܢܒܪ̈ܐ ܩܕ ܗܘܝܐ ܝܢܐ، ܐܢܝ ܩܕ ܡܥܢܝܐ ܕܚܝܘܬܐ ܦܘܪܡܝ ܗܘܘ، ܐܢܝ ܩܕ ܡܥܢܝܐ ܕܗܝܡܢܘܬܐ ܦܘܪܡܝ ܗܘܘ، ܐܢܝ ܩܕ ܡܥܢܝܐ ܕܕܒܚܬܐ ܕܓܢܐ ܦܘܪܡܝ ܗܘܘ، ܐܢܝ ܩܕ ܒܝܕܥܝܐ ܝܗܘܘ ܓܘ ܕܐܗܐ ܕܘܢܝܐ ܐܢ ܒܚܝܐ ܝܢܐ ܐܝܬ ܡܘܬܐ ܙܐ، ܘܟܡܐ ܕܘܟܪܢܬܐ، ܟܡܐ ܛܝܡܢܬܐ ܝܠܗ ܩܕ ܐܢܫܐ ܐܢ ܒܪܚܫܐ ܝܠܗ ܠܐܘܪܚܐ ܕܡܘܬܐ ܠܐ ܐܙܠ ܥܠ ܐܘܪܚܐ ܒܝܫܬܐ ܕܡܘܬܐ، ܐܙܠ ܥܠ ܕܗܝ ܐܘܪܚܐ ܕܓܘܗ ܐܝܬܢ ܐܝܩܪܐ. ܐܙܠ ܡܢ ܕܗܘ ܬܪܥܐ ܥܝܩܐ، ܗܝ ܐܘܪܚܐ ܥܝܩܬܐ، ܐܝܢܐ ܚܘܬܡܗ ܚܝ̈ܐ. ܩܒܠ ܓܘܢܓܪ̈ܐ، ܩܒܠ ܟܬܘܢܝܬ̈ܐ، ܩܒܠ ܡܘܬܐ، ܩܒܠ ܟܠ ܚܕ ܡܢܕܝ ܠܐ ܨܦܝܝ، ܐܝܢܐ ܟܠܐ ܕܟܝܐ، ܪܫܗ ܪܡܐ، ܦܬܗ ܚܘܪܬܐ. ܠܐ ܙܠܝܡܐ ܥܠ ܐܚܪ̈ܢܐ، ܠܐ ܩܛܝܠܐ ܥܠ ܐܚܪ̈ܢܐ، ܠܐ ܕܘܫܬܫܐ ܗܩܘܬܐ ܕܐܚܪ̈ܢܐ، ܥܠܗ ܦܝܫܐ ܥܒܝܕܐ ܙܠܘܡܝܐ ܘܕܫܬܫܬܐ ܕܗܩܘܬܐ ܘܟܠ ܚܕ ܡܢܕܝ ܠܐ ܨܦܝܝ، ܐܝܢܐ ܩܡ ܬܫܥܝܬܐ ܦܬܗ ܚܘܪܬܐ ܝܠܗ، ܩܡ ܐܠܗܐ ܦܬܗ ܚܘܪܬܐ ܝܠܗ، ܩܡ ܒܢܝ̈ ܡܠܬ ܕܓܢܗ، ܩܡ ܙܪܥܐ ܕܓܢܗ. ܐܕܝܘܡ ܐܚܢܢ ܩܕ ܠܐܟܐ ܝܬܝܒܐ ܝܘܚ، ܐܢܝ ܐܒܗ̈ܬܢ، ܐܢܝ ܣܒ̈ܐ ܦܬܝܗܝ ܚܘܪܬܐ، ܐܝܩܪܐ ܪܡܐ ܓܘ ܠܒܐ ܕܝܢ. ܐܚܢܢ ܒܐܡܪܐ ܝܘܚ ܐܢܝ ܩܪܡܘܢܐ. ܐܚܢܢ ܒܐܡܪܐ ܝܘܚ ܦܝܠܛܘܣ ܦܘܩܕ ܠܗ ܩܐ ܡܫܝܚܐ ܡܚܝ ܠܗ ܥܠ ܙܩܝܦܐ. ܐܝܢܐ ܡܫܝܚܐ ܩܪܡ ܠܗ، ܡܫܝܚܐ ܓܠܒ ܠܗ، ܡܫܝܚܐ ܐܕܝܐ ܒܬܪ 2000 ܫܢ̈ܐ ܕܡܠܝܘܢ̈ܐ ܓܢܬ̈ܐ ܐܝܬ ܠܗ ܬܒܥܢ̈ܐ ܕܓܢܗ ܟܠ ܓܘܢܓܝܬ̈ܐ ܕܐܗܐ ܕܘܢܝܐ. ܫܡܐ ܕܡܫܝܚܐ ܐܝܟܐ؟ ܫܡܐ ܕܐܒܝ ܐܝܟܐ؟ ܫܡܐ ܕܣܒ̈ܐ ܕܝܢ ܐܝܟܐ؟ ܫܡܐ ܕܒܛܘܠܐ ܐܝܟܐ؟ ܫܡܐ ܕܐܘܡܬܐ ܐܬܘܪܝܬܐ ܐܝܟܐ؟ ܚܕܐ ܐܘܡܬܐ ܙܠܝܡܬܐ ܘܬܚܘܬ ܛܠܘܡܝܐ ܕܐܗܐ ܕܘܢܝܐ. ܘܫܡܐ ܕܙܠܡܢܐ ܘܛܠܡܢܐ ܘܥܓܙܢܐ ܘܩܛܠܢܐ ܐܝܟܐ؟ ܡܢܝ ܩܪܡ ܠܗ؟ ܣܒ̈ܐ ܩܪܡ ܠܗ. ܡܠܬ ܕܝܢ ܩܪܡ ܠܗ. ܪܫܐ ܕܝܢ ܪܡܐ ܝܠܗ ܐܕܝܐ. ܘܗܡܫܐ ܕܟܪܐ ܒܣܝܡܐ، ܐܝܩܪܐ ܓܘܪܐ ܓܘ ܠܒܐ ܕܓܢܢ ܢܛܪܚ. ܗܘܝܬܘܢ ܒܣܝܡ̈ܐ.